ܛܘܦܢ̈ܐ ܝܢܐ ܩܢܛܝ̈ܐ ܘܡܨܝ ܕܩܛܠܝ. ܐܝܢܐ ܡܨܝܬܘܢ ܗܕܪܝܬܘܢ ܠܓܢܘܟܘܢ ܩܕ ܗܘܝܬܘܢ ܗܕܝܪ̈ܐ. ܕܝܡܘܢ ܠܗܘܢ ܩܢܛܐ ܕܐܝܬܠܘܟܘܢ. ܣܚܣܝܡܘܢ ܥܡ ܟܪܘܟܝܐ، council ܕܝܘܟܘܢ، ܒܘܬ ܥܘܡܩܘܬ̈ܐ ܘܪܡܘܬ̈ܐ ܕܡܥܡܘܠܐ ܡܗܠܝܐ. ܗܡܙܡܘܢ ܥܡ ܐܢܫ̈ܐ ܕܚܝܐ ܝܢܐ ܓܘ ܦܢܝܬܐ ܩܐ ܥܕܢܐ ܝܪܝܟܬܐ. ܗܘܝܡܘܢ ܗܫܝܪ ܡܢ ܡܝ̈ܐ ܕܚܠܘܢܐ ܝܢܐ ܘܒܪܝܡܐ ܒܥܕܢܐ ܕܡܛܪܐ ܚܝܠܢܬܐ. ܐܢ ܐܝܬܠܘܟܘܢ ܥܪܒܘܬܐ، insurance، ܣܓܒܪܘܢ ܐܢ ܚܕܬܐ ܝܠܗ ܠܐ ܝܠܗ ܥܒܝܪܬܐ ܥܕܢܐ ܘܟܣܘܝܐ ܝܠܗ ܠܩܢܛܐ ܕܛܘܦܢܐ. ܥܒܘܕܘܢ ܚܕ ܚܘܛܛܐ ܕܥܪܝܨܘܬܐ ܥܡ ܒܝܬܘܬܘܟܘܢ، ܫܒܒܘܟܘܢ، ܘܐܢ ܝܬܘܢ ܡܪܐ ܕbusiness، ܥܡ business ܐܚܪ̈ܢܐ ܕܩܘܪܒܐ ܝܢܐ. ܐܝܡܢ ܕܗܘܐ ܠܘܟܘܢ ܚܕ ܚܘܛܛܐ ܕܥܪܝܨܘܬܐ، ܗܒܠܘܟܘܢ ܠܗ ܗܡܫܐ. ܕܝܡܘܢ ܐܝܡܢ ܕܦܠܚܝܬܘܢ ܥܒܕܝܬܘܢ ܚܕ ܡܢܕܝ، ܘܕܦܠܚܝܬܘܢ ܥܒܕܝܬܘܢ ܚܕ ܡܢܕܝ ܒܚܐܪܐܝܬ. ܓܫܩܘܢ ܠܐܚܘܠܬܐ ܕܗܘܐ. ܡܣܝܡܘܢ ܒܠܐ ܠܙܘܗܪܐ ܕܛܘܦܢܐ، ܦܪܝܣܐ ܒܝܕ ܡܟܬܒܐ ܕܡܘܢܚܐ، ܘܢܣܝܗܬ ܕܛܘܦܢܐ ܦܪܝܣܬܐ ܒܝܕ SES ܓܘ New South Wales. ܬܒܥܘܢ ܟܠܗ ܢܣܝܗܬ̈ܐ ܘܙܘܗܪ̈ܐ ܕܛܘܦܢܐ. ܠܐ ܛܪܝܬܘܢ ܪܕܝܬܐ ܐܘ bicycle ܐܘ ܓܘܓܝܬܘܢ ܓܘ ܡܝ̈ܐ ܕܛܘܦܢܐ. ܐܢ ܒܥܝܬܘܢ ܡܫܢܝܬܘܢ ܠܕܘܟܬܐ ܒܘܫ ܐܡܝܢܬܐ ܥܡ ܚܒܪ̈ܘܬܐ ܐܘ ܚܙܡܢ̈ܐ، ܡܫܟܚܘܢ ܚܕܐ ܐܘܪܚܐ ܐܡܝܢܬܐ ܕܚܙܩܝܬܘܢ. ܗܕܪܘܢ ܟܝܣܬܐ ܕܥܪܝܨܘܬܐ ܥܡ ܪܕܝܘ ܕܦܠܚܐ ܥܠ battery، ܫܪܓܐ ܕܒܪܩܐ، battery ܙܘܕܢ̈ܐ، ܟܝܣܬܐ ܕܥܕܪܢܐ ܩܕܡܝܐ، charger ܕtelephone، ܕܪܡܢܢ̈ܐ، ܘܚܘܛܛܘܟܘܢ ܕܥܪܝܨܘܬܐ. ܩܐ ܥܘܕܪܢܐ ܥܪܝܨܝܐ، ܡܚܒܪܘܢ ܩܐ SES ܓܘ New South Wales ܥܠ ܡܢܝܢܐ 132500، ܐܘ ܬܠܬܐ ܨܦܪ̈ܐ ܓܘ ܚܕܐ، ܥܪܝܨܘܬܐ ܕܓܙܡܐ ܠܚܝܘܬܐ. ܐܢ ܣܢܝܩܐ ܝܬܘܢ ܠܥܘܕܪܢܐ ܒܡܚܒܪܬܐ ܩܐ SES ܓܘ New South Wales ܒܠܫܢܘܟܘܢ، ܡܚܒܪܘܢ ܩܐ ܚܠܡܬ ܕܬܪܓܡܬܐ ܥܠ 131450، ܘܐܢܝ ܡܨܝ ܡܚܒܪܝ ܥܠ 132500 ܘܬܪܓܡܝ ܩܐܠܘܟܘܢ. ܕܟܘܪܘܢ، ܐܢܐ ܡܚܫܚܝܬ̈ܐ ܒܬ ܡܥܕܪܝ ܠܘܟܘܢ ܕܗܘܝܬܘܢ ܗܕܝܪ̈ܐ.